ଏଇଟା, ଆର୍ ଦେଖୁନ୍, ରିଙ୍ଗ ରୋଡ ନୁ ଜଷ୍ଟ 50 ମିଟର ବି ନା ହୁଏ, ତାଙ୍କର ଦୁକାନଟା ଅଛେ। ଆପଣ ଯିମା ଯାଉ ଦୁକାନ ଯାଇକରି ଦେଖମା। ଆର୍ ସରସ୍ୱତୀ ହ୍ୟାଣ୍ଡଲୁମ୍‌ର ସବୁ ବ୍ୟାନର ବି ମରା ହେଇଛେ, ଲ୍ୟାଣ୍ଡମାର୍କ ବି ଅଛେ। ଏଇଟା ଦେଖୁନ୍, ପତର ଡିଜାଇନ ଅଛେ। ଏଇଟା ଦେଖୁନ୍, 10 ଇଞ୍ଚି ଧଡ଼ିରେ। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପତର ଡିଜାଇନ ଥାଇକରି କେତେ ବଢ଼ିଆ ଲାଗୁଛେ। ଏଇଟା ମାତ୍ର 6500ରେ ଆସବା। ମାତ୍ର? ମାତ୍ର 6500। ମୁଇଁ ତ 8000 କି 7500 କହେବେ ବୋଲେ। ଲେକିନ୍ ହେନ୍ତା କ୍ୱାଲିଟି ଅଛେ, ହେତ୍କି ରେଟ୍‌ର କ୍ୱାଲିଟି ଅଛେ। ସରସ୍ୱତୀ ହ୍ୟାଣ୍ଡଲୁମ୍‌ରୁ ପୁରା ଶସ୍ତାରୁ ବି ଶସ୍ତା। କେନ୍ତା ଲାଗୁଛେ, ସାଇନିଂ ଲାଗୁଛେ ଦେଖୁନ୍। ଆଁଚଲ ଦେଖିଲେ, ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ବି ସେଇ ସେମ୍ ରେଟ୍, ଏଇଟା ବି 6500। ଏଇଟା ବି? ହଁ। କଲର ଦେଖୁନ୍ କେତେ ବଢ଼ିଆ। ଡବଲ ବର୍ଡର। ଡବଲ ବର୍ଡରର ରେଟ୍ କାଣା, ଆମକୁ ମେସେଜ କରବେ ବେଲେ କି କଲ୍ କରବେ ବେଲେ ରେଟ୍ କୁହା ହେବା। କୁହା ହେବା। ଆଉ ପୁରା ହୋଲସେଲ ନୁ ବି ଆଉ ଶସ୍ତା ରେଟ୍ ଲାଗବା। ଆଉ ଶସ୍ତା ରେଟ୍ ଲାଗବା। ଆଉ ଶସ୍ତା ରେଟ୍ ଲାଗବା। ରେଟ୍ ଶୁନିକରି ପୁରା ଘିନବାର ମନ ଲାଗିଯିବା। ପୁରା ଘିନବାର ମନ ଲାଗିଯିବା। ଏତ୍କି ଶସ୍ତା। ଏତେ ମୁଇଁ ଥାନ ଦେଖିଥିଲି, ଯେନ୍ଟା ତମେ ସିଲଉଛନ୍, ସେଥିରେ ମିଟର 5000 କି 6000 ପଡୁଥିଲା। ପଡୁଥିଲା। ଆଉ ଏଇଟା ଫେର୍ ମଲ୍ଟି କଲରରେ ଅଛେ, ହାତୀଟା ଦେଖୁନ୍। ଆଉ ତାର ଅପଗ୍ରେଡ ଏଟା ଦେଖୁନ୍ ନା, ମଲ୍ଟି କଲର ହାତୀ। କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଏଟା କେତେ ବଢ଼ିଆ ଲାଗୁଛେ। ଆଁଚଲଟା ଦେଖୁନ୍ କେନ୍ତା ଲାଗ୍ବା ଯେ। ଆଁଚଲ ବି ଦେଖୁନ୍। ଆଜିର ଦେଖୁନ୍ ଭାଇରାଲ କଲେକ୍ସନ ଦେଖୁନ୍, ଗୁଟେ ମାତ୍ର ଦୁକାନ ସରସ୍ୱତୀ ହ୍ୟାଣ୍ଡଲୁମ୍ ସମ୍ବଲପୁର ଏଟା। ଇନୁ ହିଁ ମିଲବା ଇ ଶାଢ଼ୀଟା। ଦେଖୁନ୍, ଯେନ୍ ମାନେ ନେବେ, ଏଟାର କ୍ୱାଲିଟି ଦେଖୁନ୍, ଆପଣ ଦେଖିଥିବେ ବହୁତ ଜାଗାନୁ ବହୁତ କ୍ୱାଲିଟି, ଆର୍ ହେଲେ ଦେଖୁନ୍, ବଜେଟ୍ ହେଲେ ବି ଦେଖୁନ୍, ତାଙ୍କରନୁ କେନ୍ କ୍ୱାଲିଟିର ମିଲୁଛି ଶାଢ଼ୀ। ଏଟା 2800 ଆସିଯିବା। ମାତ୍ର 2800 ଟଙ୍କାରେ ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ଗା ପହଞ୍ଚି ଗଲି ନ ସରସ୍ୱତୀ ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଆଉ ତାଙ୍କର ଯେନ୍ଟା ଆଗରୁ ଭିଡିଓରେ ମୁଇଁ କହିଥିଲି, ତାଙ୍କର ଦୁକାନ ସିଫ୍ଟ ହେବାର୍‌କେ ଯାଉଥିଲା, ଆଉ ଆଜିକା ପୁରା ସିଫ୍ଟ ହେଇଗଲାନ। ସିଫ୍ଟ ହେବା ପରେ ଆଜିକା ତାଙ୍କର ଇ ଆମର ଚ୍ୟାନେଲରେ ପହଲା ଭିଡିଓ ହେ। ବହୁତ ହି ବଢ଼ିଆ ଲୋକେସନରେ ଅଛେ ତାଙ୍କର ଦୁକାନଟା ଆସିଗଲାନ। ୟାନି ଯଦି ଆପଣମାନେ ଆସବେ ବେଲେ ପାର୍କିଂର ବି ବହୁତ ହି ବଢ଼ିଆ ସୁବିଧା ଅଛେ। ଆପଣମାନେ ପୁରା ରିଙ୍ଗ ରୋଡ ନୁ ଲାଗିକରି ହିଁ ଦୁକାନଟା ଅଛେ। ଆପଣଙ୍କୁ ଲ୍ୟାଣ୍ଡମାର୍କ ବି ଟିକେ ଦେଖେଇ ଦଉଛେଁ। ସରସ୍ୱତୀ ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ାରେ ଯେନ୍ ଦୁକାନଟା ଥିଲା, ୟାନି ବର୍ତ୍ତମାନ ଇ ଜାଗାରେ ଅଛେ। ତ ଯାଉଁ କେନ୍ତା କେନ୍ତା କଲେକ୍ସନ ଅଛେ, କାଣା ଅଛେ, ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ସବୁ କିଛି ତାଙ୍କର ଦୁକାନରେ ମିଲି ଯାସି। ବହୁତ ହି ଶସ୍ତା ଦାମରେ, ବହୁତ ହି କ୍ୱାଲିଟି ବାଲା କଲେକ୍ସନ, ବହୁତ ହି ଆଫୋର୍ଡେବଲ୍ ପ୍ରାଇସରେ ଆପଣମାନେ ନେଇପାରବେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗେ ଦେଖମା। ତ ଭିଡିଓକେ ବିନା କାଟିକି ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍। ପହଲା ଯାଉଁ ଟିକେ ଟିକେ ଦେଖମା ତାଙ୍କର ଲ୍ୟାଣ୍ଡମାର୍କ। ତାଙ୍କର ଦୁକାନର ଲୋକେସନର ଆଇଡିଆ ଆପଣଙ୍କୁ ଦେଇ ଦଉଛେଁ। ଏଟା ଦେଖୁନ୍, ଏଟା ରିଙ୍ଗ ରୋଡ ହେଲା, ସମଲେଇ ମନ୍ଦିର ଜଷ୍ଟ ଦିନ 100 ମିଟର ନାଇଁ ହୁଏ। ଆଉ ଏଟା ଦେଖୁନ୍, ବାଲିକା ସ୍କୁଲରେ ପଡ଼ବା। ଯଦି ଆପଣମାନେ ଦୁର୍ଗାପାଲି ସାଇଡ୍ ନୁ ଆଉଛନ୍, ବାଲିକା ସ୍କୁଲ ପଡ଼ବା ଲେଫ୍ଟ ସାଇଡ୍‌ରେ। ବାଲିକା ସ୍କୁଲ ନୁ ଦେଖୁନ୍, ଏଟା ଗୁଟେ ରାସ୍ତାଟେ ଯାଇଛେ, ଗଲିଟେ ଯାଇଛେ। ଏଟା ଯଦି ଆପଣ ଫୋର୍ ହ୍ୱିଲରରେ ଆଉଛନ୍, ଟୁ ହ୍ୱିଲରରେ ଆଉଛନ୍ ବେଲେ ଦେଖୁନ୍, ପାର୍କିଂର କେତେ ବଢ଼ିଆ ସୁବିଧା ଅଛେ। ଏଟା ଦେଖୁନ୍, ସରସ୍ୱତୀ ହ୍ୟାଣ୍ଡଲୁମ୍‌ର ବ୍ୟାନର ବି ଲାଗିଛେ, ଆପଣମାନେ ଆସବାର୍ ଲାଗି, ଖୁଜବାର୍ ଲାଗି କିଛି ଅସୁବିଧା ବି ନାଇଁ ହୁଏ। ଦେଖୁନ୍, ଦୁକାନଟା କିଛି ପ୍ରକାରର ଅଛେ। ଦେଖୁନ୍, ଏଟା ସରସ୍ୱତୀ ହ୍ୟାଣ୍ଡଲୁମ୍ ଲେଖା ବି ହେଇଛେ, ଆପଣମାନେ କନଫ୍ୟୁଜ ହେବାର୍ ନାଇନ, ତାଙ୍କର ଦୁକାନକେ ଆସବାର୍ ଅଛେ, ସବୁ ଲେଖା ହେଇଛେ ଟୋଟାଲି ଏଟା। ଆର୍ ଦେଖୁନ୍, ରିଙ୍ଗ ରୋଡ ନୁ ଜଷ୍ଟ 50 ମିଟର ବି ନା ହୁଏ, ତାଙ୍କର ଦୁକାନଟା ଅଛେ। ଆପଣ ଯିମା ଯାଉ ଦୁକାନକେ ଯାଇକରି ଦେଖମା। ଆର୍ ସରସ୍ୱତୀ ହ୍ୟାଣ୍ଡଲୁମ୍‌ର ସବୁ ବ୍ୟାନର ବି ମରା ହେଇଛେ, ଲ୍ୟାଣ୍ଡମାର୍କ ବି ଅଛେ। ଏଟା ଦେଖୁନ୍, ଆପଣମାନେ ହେବେ ବେଲେ ସବୁ A to Z collection, ଆପଣମାନେ ଯେନ୍ ଆଗରୁ ଅସୁବିଧା ହଉଥିଲା ତାଙ୍କର ଘରକେ ଯାଇକି ଦେଖବାର୍ ଲାଗି, ଏଥର କିଛି ଅସୁବିଧା ନାଇଁ। ଆପଣମାନେ ଆସିକରି ସବୁ କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, A to Z ସବୁ କଲେକ୍ସନ ସମ୍ବଲପୁରୀ ଶାଢ଼ୀର ସବୁ ଗୁଟେ ଦୁକାନ ଆପଣମାନେ ଦେଖବାର୍ ଲାଗି ପାଇବେ। ତ ଯାଉଁ ତାଙ୍କରନୁ ପଚରାମା। ତ ନାନୀ, ଫେର୍ କେ ସ୍ୱାଗତ। ଜୁହାର। ଆଉ ନାନୀ, ଦୁକାନର ଲୋକେସନଟା ତ ଚେଞ୍ଜ ହେଲାନ, ୟାହାନି ବହୁତ ଲୋକ ଆସୁଥିବେ ଦୁକାନକେ ବି ଆଉ ପଚରୁଥିବେ ବି, ଆଉ ଲୋକ ଜାନି ପାରୁଛନ୍ କି ନାଇଁ ନୂଆ ଦୁକାନକେ? ହଁ, ଫୋନ କରି କରି ଯିଏ ଆସଲେ ତ ଆମେ ବତେଇ ଦଉଛୁଁ ଲୋକେସନଟା, ଆଉ ଯିଏ ରେଗୁଲାର କଷ୍ଟମର ଆସୁଛନ୍ ଘରକେ ଆସଲେ ବି, ଆମେ ସେନୁ ମୋର୍ ଶାଶୁ ଶ୍ୱଶୁର ଥିଲେ ନେଇ ଆନସନ୍ ବି। ଆଉ ନାଇଁ ତ ଯିଏ ବି ଜାନି ନା ପାରବା, ସମଲେଇ ମନ୍ଦିର ଆସିକରି କଲ୍ କରବେ ବେଲେ ମାତ୍ର 100 ମିଟର ହେବା। ସମଲେଇ ମନ୍ଦିର ମାତ୍ର 100 ମିଟର, ପୁରା ୱାକିଂ ଡିଷ୍ଟାନ୍ସ। ପାର୍କିଂ ସୁବିଧା ବି ଅଛେ, ସବୁଥିର ସୁବିଧା ଅଛେ। ସବୁଥିର ସୁବିଧା ଅଛେ। ଆଉ ବହୁତ ଲୋକ ଅସୁବିଧା ବି ଫେସ୍ କରୁଥିଲେ, ଯେନ୍ ଘରକେ ଯାଉଥିଲେ, ଉପର ଷ୍ଟେୟାରରେ ଥିଲା, ଲୋକ ଜାନି ବି ନା ଜାନି ବି ନା ପାରୁଥିଲେ, ସିଢ଼ି ଚଢ଼ବାର୍ ବି ହଉଥିଲା ତାଙ୍କୁ। ଇହାଦେ କିଛି ବି ଅସୁବିଧା ନାଇଁ। କିଛି ବି ଅସୁବିଧା ନା ହୁଏ। ଆଉ ଆପଣଙ୍କର ଲାଗି ସ୍ପେଶାଲି ସୁବିଧା କରିଦଉଛନ୍, ଆପଣମାନେ ଯେନ୍ କଷ୍ଟମର ମାନେ ଆସବେ। ଆଉ ନୂଆ ଦୁକାନ ହେବା ଲାଗି ଆପଣଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆଉ ବହୁତ ଧନ୍ୟବାଦ। ଆଉ କଂଗ୍ରାଚୁଲେସନ ଆପଣ ନୂଆ ଦୁକାନ ଦେବା ଲାଗି। ଧନ୍ୟବାଦ। ତ ଆଜିକା କାଁ କାଁ ଶାଢ଼ୀ ଦେଖମା? ଆଜି ତ ଆମର ପାଖେ ଦେଖୁନ୍, ଇହାଦେ ସବୁ ଦୁକାନ ଇଟା କଲା ଖୋଲା ଦିନୁ ଗାଉନ ବି, କୁର୍ତ୍ତା ବି, ସାର୍ଟ ସବୁ ଆଭେଲେବଲ ହେଇଯାଉଛି। ସବୁ ଆଭେଲେବଲ ହେଇଗଲା। ବିହାଘରିଆର ବି ସବୁ ସେଟଅପ୍ ମିଲିଯିବା। ବାକି ଆମେ ଆଜି ଦେଖମା 1700ରୁ ଷ୍ଟାର୍ଟ କର୍ମା, କାଏଁ ଯେ କି ବିହାଘରିଆ ଯେନ୍ଟା ପାଖକେ ଆସୁଛେ, ବେଭାର ଦେବାର ଲାଗି 1700ରୁ ଆରମ୍ଭ କର୍ମା। 1700ରୁ କଲେକ୍ସନ ଷ୍ଟାର୍ଟ କରିଦେମା। ଦେଖୁନ୍, ତାଙ୍କର ଦୁକାନେ ସବୁ ଭାଇରାଲ କଲେକ୍ସନ ମିଲି ଅଛି। ଦେଖୁନ୍ ଏଟା। ଏଟା 1700ରେ ଆସବା। ମାତ୍ର 1700 ଟଙ୍କା ଦେଖୁନ୍। 1700ରେ ଆସବା। ଯେନ୍ଟା ବି ସ୍କ୍ରିନଶଟ ନେବେ, ମୁଇଁ ତାର ଫୁଲ ଫଟୋଟା ଦେଇଦେମି। ଫୁଲ ଫଟୋଟା ମାଗଲେ ବି ଆପଣଙ୍କୁ ମିଳିବା। ଦେଖୁନ୍ ଏଟା ମାତ୍ର 1700 ଟଙ୍କାରେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ, ବହୁତ ବଢ଼ିଆ ସୁନ୍ଦର ଲାଗୁଛି। ଦେଖୁନ୍, ଆପଣ ନେଇପାରବେ 1700 ଟଙ୍କାରେ। ଦେଖୁନ୍ ଏଟା, ଏଟା ଅନଲାଇନ ବି ଅର୍ଡର କରିପାରବେ, ଆପଣଙ୍କର ଘର ଯାକ ଆରାମ ସେ ପହଞ୍ଚିଯିବା, 3ରୁ 4 ଦିନ ଭିତରେ ପହଞ୍ଚିଯିବା। ଅର୍ଡର କରବାର ପ୍ରୋସେସ ବି ଆରାମ, ବହୁତ ହି ଆରାମ ସେ ଏଟା ଅର୍ଡର କରିପାରବେ, ବହୁତ ହି ସିମ୍ପଲ ପ୍ରୋସେସ। ସ୍କ୍ରିନଶଟ କରୁନ୍, ଯେନ୍ ଶାଢ଼ୀଟା ପସନ୍ଦ ଲାଗଲା, ତାଙ୍କର ନମ୍ବରରେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ କରିକି ଆପଣମାନେ ଅନଲାଇନ ବୁକିଂ କଲେ ଘର ଯାକ ଆରାମ ସେ ପହଞ୍ଚିଯିବା। ଦେଖୁନ୍, ମାତ୍ର 1700 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାପରେ ଦେଖୁନ୍, ସବୁ 1700 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ସବୁ ଯୁଡ଼ା ଯୁଡ଼ା ବି କଲେ ମିଲିଯିବା। ଯୁଡ଼ା ଯୁଡ଼ା କହିଲେ ବି ମିଲିଯିବା। ଦେଖୁନ୍, ମାତ୍ର 1700 ଟଙ୍କା। ଏ ଦେଖୁନ୍, 1700ରେ ଆସବା। ବହୁତ ସାରା କଲେକ୍ସନ ଆସବା 1700ରେ। କେତେ ସାରା କଲେକ୍ସନ ଅଛେ ଦେଖୁନ୍, ସବୁ 1700 ଟଙ୍କା ଲେଖା। ଦେଖୁନ୍, ସରସ୍ୱତୀ ହ୍ୟାଣ୍ଡଲୁମ୍। ଟିକ୍ ମାରବେ ବେଲେ ସେ ତାର ଫଟୋ ଦେଇଦେମା। ସମ୍ବଲପୁର ବଡ଼ ବଜାରରୁ ଇଟା ନେଇ ପାରବେ, ସମଲେଇ ମନ୍ଦିର ପାଖେ ହିଁ ତାଙ୍କର ଦୁକାନ ଇଟା ଅଛେ। ତାପରେ ଏଇଟା ଆସବା 1800ରେ ଆସିଯିବା। 1800 ଟଙ୍କାରେ ଦେଖୁନ୍। କେତେ ବଢ଼ିଆ। ଭିଡିଓ ଲମ୍ବା ହେଇଯିବା ବୋଲି ମୁଇଁ ହେନ୍ତା ଦେଖେଇ ଦଉଛେଁ, ଯେ ଆଞ୍ଚଲ ବି ମାଗଲେ ଦେଇଦେମି। ଫଟୋ ମାଗଲେ ବି ଆପଣଙ୍କୁ ମିଳିଯିବା। ଦେଖୁନ୍ ଏଇଟା 1800 ଟଙ୍କା ଲେଖା। 1800ର କଲେକ୍ସନ। ସବୁ 1800ରେ ଆସିଯିବା। 1800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ସରସ୍ୱତୀ ହ୍ୟାଣ୍ଡଲୁମ୍, ସମ୍ବଲପୁର ବଡ଼ ବଜାରରୁ ଏଇଟା ଆପଣମାନେ ଦେଖୁଛନ୍। ସମ୍ବଲପୁର ସମଲେଇ ମନ୍ଦିର ପାଖେ ହିଁ ତାଙ୍କର ଦୁକାନ ଅଛେ। ଏ ସବୁ 1800ର କଲେକ୍ସନ। ଆଉ ବହୁତ ହି ପୁରୁଣା ସେଲର, ଆଉ ଏଇଟା ତାଙ୍କର ନୂଆ ଦୁକାନ ଓପନ ହେଇଗଲାନ, ଆଉ ଲୋକେସନ ଚେଞ୍ଜ ହେଲା, ତାଙ୍କର ଘରେ ହିଁ ସେଟା ଥିଲା ଦୁକାନ, ଇହାଚିନି ସମ୍ବଲପୁର ରିଙ୍ଗ ରୋଡ ପାସ୍କେ ପୁରା ପଲେଇ ଆସଲାନ ସମଲେଇ ମନ୍ଦିର ପାଖେ। ଆପଣ ଯଦି ଟୁରିଷ୍ଟ ହିସାବେ ବୁଲି ଯାଉଛନ୍ ସମଲେଇ ମନ୍ଦିର ବେଲେ ବି ଆପଣ ଚାଲତେ ଆସିକି ତାଙ୍କର ଦୁକାନଟା ଶାଢ଼ୀ କଲେକ୍ସନ ନେଇକରି ଆରାମସେ ଯାଇ ପାରବେ। ଦୁକାନକେ ଭିଜିଟ କରିକି ନେଇ ପାରବେ ବିହାଘରିଆ କଲେକ୍ସନ ୟା ଅନଲାଇନ ବି କଲେକ୍ସନ ମଗେଇ ପାରବେ। ଏଟା ସବୁ 1800 ଟଙ୍କା। ଏଇ ସବୁ 1800। 1800 ଟଙ୍କା ଲେଖା। ଦେଖୁନ୍ କେତେ ସାରା କଲର ଭେରିଏଣ୍ଟ ଅଛେ, କେତେ ସାରା କଲର ଡିଜାଇନ ଅଛେ। ତାପରେ ଏଇଟା 1900ର ଆସବା। 1900 ଟଙ୍କାରେ ଦେଖୁନ୍ ଆପଣ। ଏଇଟା ତ 1900ରେ, ଏଇଟା ବି ଦେଖା ହେସି ସବୁବେଲେ ଏଇ କଲେକ୍ସନଟା। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା 1900ରେ ଆସବା। 1900 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। କେତେ ବଢ଼ିଆ ଅଛେ, ସବୁ ହପ୍ତା ଦେଖା ବି ବହୁତ କଲର ଅପସନ ଅଛେ ଦେଖ। କେତେ ସାରା କଲର ଅପସନ ଆଭେଲେବଲ ଅଛେ ଦେଖୁନ୍। ତାର ଯେନ୍ କଲର ଖୋଜବେ ସବୁ ଆଭେଲେବଲ। ସବୁ ଅଛେ ଆଭେଲେବଲ। ଏ କଲର ଯାହାକି ଯେନ୍ କଲର ପସନ୍ଦ ଦରକାର, ଆପଣମାନେ ଫଟୋ ମାଗଲେ ବି ଆପଣଙ୍କୁ ମିଳିବା। ମିଳିଯିବା। ତାକୁ କ୍ୱିକ୍ ରିପ୍ଲାଏ ମିଲସି, ଆପଣମାନେ କମ୍ପ୍ଲେନ୍ ନାଇଁ କରିପାରନ୍। ଅର୍ଡର ବି ପୁରା ବହୁତ ହି ଫାଷ୍ଟ ଅର୍ଡର ପ୍ରୋସେସ କରିଦେସନ୍। ଆମର ବସ୍ ବି ସୁବିଧା ଅଛେ, ଯେ ବସ୍‌ରେ କହିଲେ ବି ବସ୍‌ରେ ବି ଦେଇ ହେସି। ବସ୍‌ରେ ବି ପଠେଇ ଦେସନ୍। ଏଇଟା ଆସବା 2800। 2800 ଟଙ୍କାରେ। ଆଉ ସମ୍ବଲପୁରରେ ତ ୱାନ୍ ଡେ ଡେଲିଭରି ବି ଅପସନ୍ ଆଭେଲେବଲ ଅଛେ। ଅଛି। ତାପରେ ଦେଖମା, ଏଟା ଷ୍ଟାର ଡିଜାଇନ ଅଛେ, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଦେଖୁନ୍, ବାନ୍ଧରେ ଷ୍ଟାର। ଆସବା 3000ରେ। ମାତ୍ର 3000ରେ ଦେଖୁନ୍, ପୁରା ନୂଆ ଡିଜାଇନ ଦିଆହେଇଛେ, ବିହାଘରିଆ ସ୍ପେଶାଲ। ଦେଖୁନ୍ କେତେ ବଢ଼ିଆ, 3000 ଟଙ୍କାରେ ବହୁତ ହି ଶସ୍ତା ପଡୁଛେ। ତାରପରେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଆସବା 2800ରେ। ମାତ୍ର 2800 ଟଙ୍କାରେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। ବଜେଟରେ ହେଲେ ବି ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ବାଲା ଶାଢ଼ୀ ତାଙ୍କର ଦୁକାନରେ ମିଳି ଯାଉଛେ। ୟେଲୋରେ ଅଛେ, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବଟରଫ୍ଲାଏ ଡିଜାଇନ ଅଛି। ମାତ୍ର 2700ରେ ଆସବା, କେତେ ଫାଇନ୍ ଅଛି ଦେଖୁନ୍। ଦେଖୁନ୍, ମାତ୍ର 2700 ଟଙ୍କାରେ ଦେଖୁନ୍, କେତେ ଫାଇନ୍ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖୁନ୍ ଏଟା, ଏଟାର କ୍ୱାଲିଟି ଦେଖୁନ୍, ଆପଣ ଦେଖିଥିବେ ବହୁତ ଜାଗାନୁ ବହୁତ କ୍ୱାଲିଟି। ଆର୍ ହେଲେ ଦେଖୁନ୍, ବଜେଟ ହେଲେ ବି ଦେଖୁନ୍, ତାଙ୍କରନୁ କେନ୍ କ୍ୱାଲିଟିର ମିଲୁଛି ଶାଢ଼ୀ। ଏଟା 2800 ଆସିଯିବା। ମାତ୍ର 2800 ଟଙ୍କାରେ ଦେଖୁନ୍। ତାର ଆଉ ଗୋଟେ ବି କଲର ଅପସନ ଆସିଯିବା। ଆଉ ଗୋଟେ କଲର ଅପସନ ଆଭେଲେବଲ ଅଛେ। ସେମ୍ ଶାଢ଼ୀ, କଲର ଖାଲି ଅଲଗା ଅଲଗା। ଏଟା ଦେଖୁନ୍ ଆଞ୍ଚଲ। ଏଟା ବଡି। ଏଟା ହେଲା ତାର ପୁରା ବଡିଟା। 2800 ଆସବା। ମାତ୍ର 2800 ଟଙ୍କା। ତାପରେ ଏଟା ପରଭା ଡିଜାଇନ। ପରଭା ଡିଜାଇନ ପିଙ୍କ କଲରରେ ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ହେଲା ପୁରା ବଡିଟା ଦେଖୁନ୍। ଏଟା ଆସବା 2800। ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ସବୁ ବିହାଘରିଆ ଲାଗି ସବୁ ଯୁଡ଼ା ଯୁଡ଼ା ମିଲିଯିବା। ଏଟା ଦେଖୁନ୍ ଆଞ୍ଚଲ। ବିହାଘରିଆ ଲାଗି ଦେଖୁନ୍, ସବୁ କଲେକ୍ସନ ଯୁଡ଼ା ଯୁଡ଼ା କଲେ ବି ଆପଣଙ୍କୁ ମିଲିଯିବା। ଏ ସବୁ କଲେକ୍ସନ। ଏଇଟା ବି ଦେଖୁନ୍, ମାତ୍ର 2800 ଟଙ୍କାରେ। ଏଟା ତ ସବୁବେଲେ ରେଗୁଲାର ଶାଢ଼ୀ ହେ, ସବୁବେଲେ ଆଭେଲେବଲ ଥିସି, ଖାଲି ଆଞ୍ଚଲ ଟିକେ ଟିକେ ଚେଞ୍ଜ ହଉଥିସି। ଏଟା ଆସବା 2800। ଏଟା ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ତାର ବି କଲର ଅପସନ ଆସିଯିବା। ଅରେଞ୍ଜ ଆଉ ବ୍ଲୁ ଧଡ଼ି ଆଞ୍ଚଲରେ କେତେ ସାରା କଲର ଅପସନ ଆଭେଲେବଲ ଅଛେ। ମେହେନ୍ଦିରେ ଅଛି। ତିନିଟା କଲର ଆସିଯିବା। ବହୁତ ହି ସୁନ୍ଦର କଲେକ୍ସନ, ବହୁତ ହି ବଢ଼ିଆ କଲେକ୍ସନ। ଏଟା 2800 ଆସବା। 2800 ଟଙ୍କା ଲେଖା। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଲାଇଟ୍ କଲର ଆଉ ରେଡ୍ କଲର କମ୍ବିନେସନ। ଏଟା 2900ରେ ଆସବା। ମାତ୍ର 2900 ଟଙ୍କାରେ। ତାରପରେ ଦେଖମା, ଗୁଟେ ଏଟା ୟେଲୋ କଲରରେ ଅଛେ, ମଷ୍ଟର୍ଡ ୟେଲୋରେ ରେଡ୍ ଧଡ଼ି ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଏଟା ଆସବା 3000ରେ ଆସିଯିବା। ମାତ୍ର 3000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ହି ଜବରଦସ୍ତ କଲେକ୍ସନ। ତାରପରେ ଦେଖମା। ଅରେଞ୍ଜ ବ୍ଲୁ ଲାଇଟ୍‌ରେ କମ୍ବିନେସନ ଅଛି। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଅରେଞ୍ଜ ବ୍ଲୁ ହ୍ୱାଇଟ୍। ଏଟା 3000 ଆସିଯିବା। ମାତ୍ର 3000 ଟଙ୍କାରେ। ତାରପରେ ଦେଖମା, ସବୁ ନୂଆ ନୂଆ ଡିଜାଇନ ଅଛି। ଦେଖୁନ୍, ବିହାଘରିଆ ଲାଗି ସ୍ପେଶାଲ କଲେକ୍ସନ। ଆଉ ଇହାନି ବେଷ୍ଟ ଟାଇମ୍, ଇହାନି ଘିନବେ ଶାଢ଼ୀ ପୁରା ବହୁତ ହି ଶସ୍ତା ଦାମରେ ପାଇବେ। ଆଗକେ ତ ରେଟ୍ ବଢ଼ବାର୍ କେ ଯାଉଛେ, ତାର ଆଗରୁ ଇଟା ନେଇ ଯାଉନ୍, ଫାଇଦା ରହିବେ। 3000। 3000 ଟଙ୍କା ଦେଖୁନ୍, ଏଟା ଫାଇଦା ରହିବେ, ଇହାନି ଘିନବେ ବେଲେ, ଅର୍ଡର କରବେ ବେଲେ। ବିହା ସିଜନ ଯେହେତୁ ଲାଗି ବସଲାନ, ରେଟ୍ ମାନେ ସିଓର ବଢ଼ବା। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ବଡି ଦେଖୁନ୍, ପିଙ୍କ କଲର ଅଛି, ବେବି ପିଙ୍କରେ ଏଟା ବ୍ଲୁ ଧଡ଼ି ଆଞ୍ଚଲ। ଏଇଟା ଆସବା 3200ରେ ଆସବା। ମାତ୍ର 3200 ଟଙ୍କା। ପ୍ରାଇସ୍ ମାନେ ଶୁଣୁଥାଉନ୍, ଆପଣଙ୍କୁ ପୁରା ପ୍ରାଇସ୍ ମାନେ ଭଲସେ ଶୁଣୁଥାଉନ୍, ଆମକୁ ଫେର୍ ପଚରାସନ୍ ବେଲେ ଆମେ ଟିକେ ନାଇଁ ଜାନି ପାରୁଁ, ଷ୍ଟିକର ନାଇଁ ଦେଖିଲେ। ଏଟା ଦେଖୁନ୍ ଆଞ୍ଚଲ, ଯେହେତୁ ବହୁତ ହି ଶାଢ଼ୀ ଥିସି, ସେମାନେ କନଫ୍ୟୁଜ ହେଇଯାସନ୍। ଏଇଟା ଆସବା 3100। 3100 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା। ଏ ଶାଢ଼ୀ ଆମେ ସବୁବେଲେ ଦେଖଉଛୁ, ଏଟା କି ଯେନ୍ଟା କି ଷ୍ଟକ୍ ଆସି ଯାଉଛେ, ଫେର୍ ଥରେ ଦେଖା ବି ହେଇଯାଉଛେ। ଦେଖୁନ୍, ସୂତା ମାନେ ଇହାନି ସବୁ ଖୁଲା ହଉଛି ଭାବୁନ୍, ଏଟା ସବୁ ନୂଆ ଷ୍ଟକ୍ ଇହାନି ପହଞ୍ଚିଛେ। ଏଟା 3100 ଆସବା। 3100। ଆଉ ଭିଡିଓ ଦେଖଲା ମାତ୍ରକେ ହିଁ ଅର୍ଡର କରବେ, ନା ତ ପ୍ରାୟ ସବୁ ଆଉଟ ଅଫ ଷ୍ଟକ୍ ହେଇଯାସି। ଏଟା ବି କଲର ଅପସନ୍ ଆସିଯିବା। କଲର ଅପସନ୍ ଆସିଯିବା। ଦେଖୁନ୍, 3100 ଟଙ୍କାରେ ଦେଖୁନ୍ କେତେ ବଢ଼ିଆ। କେତେଟା ଶାଢ଼ୀ ଅଛେ ଯେ ମିଲି ଯାଏସି, କେତେଟା ଶାଢ଼ୀ ଆଏସି ସେଟା କି ନାଇଁ ମିଲେ। ଏଟା ଦେଖୁନ୍ ଆଁଚଲ। ଏଟା ସେ ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନ। ଆଉ ବଡି ଦେଖୁନ୍, ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନରେ ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। 3100 ଅଛି। ମାତ୍ର 3100 ଟଙ୍କା ପଡ଼ବା। ତାପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ବି 3100 ରେ ଆସବା। ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 3100 ଟଙ୍କାରେ ଆପଣମାନେ ନେଇ ପାରବେ। ଦେଖୁନ୍ କେନ୍ତା ଲାଗୁଛେ। ଅରେଞ୍ଜ କଲର, ବ୍ଲୁ ଧଡ଼ି ଆଁଚଲ। ଏଟା ଦେଖୁନ୍ ଆଁଚଲ। ଶାଢ଼ୀର ଲମ୍ବା ଚଉଡ଼ା ବି ପୁରା ଆସବା। ବହୁତ ବଢ଼ିଆ ରହବା ଦେଖୁନ୍। 3100 ଆସବା। 3100 ଟଙ୍କା। ଯଦି ବି କେନ୍ସି ପ୍ରକାର ଡାଉଟ ରହେଲା, କେନ୍ ଜାଗାନୁ ଅଛେ ଆଡ୍ରେସ, କେନ୍ତି ଅର୍ଡର କରି ପାରବେ, କେନ୍ତି କାଣା ସବୁ ଷ୍ଟାରରେ ଅଛି ଦେଖୁନ୍। ଆପଣମାନେ ଫୋନ କରିକି ବୁଝି ପାରବେ। ସରସ୍ୱତୀ ମେହେର ଲେଖା ହେଇଛେ ଦେଖୁନ୍, ତାର ତଲେ ନମ୍ବର ଦିଆ ଅଛି, ହେ ନମ୍ବରରେ ଫୋନ କରି ଆପଣମାନେ ସବୁ ବୁଝି ପାରବେ। ପରବା ଡିଜାଇନ ଦେଖୁନ୍। 3300। 3300 ରେ ଦେଖୁନ୍ ଷ୍ଟାର ଡିଜାଇନର ଶାଢ଼ୀ। ଏଟା ଷ୍ଟାର ଅଛି, ଏଟା ବିନା ଷ୍ଟାରରେ ଅଛି, ଏଇ same pattern. Same pattern, colour ବି ତାର ବହୁତ ହି ବଢ଼ିଆ ଲାଗୁଛେ, ବ୍ରାଇଟନେସ୍ ଅଛେ। ହେ 3300 ରେ ଆସବା। 3300 ଟଙ୍କାରେ ଆସିଯିବା, କେତେ ସୁନ୍ଦର କଲେକ୍ସନ। ଏଟା ବି ତାର କଲର ଅପସନଟା ଆସବା। ତାର କଲର ଅପସନ ବି ଆଭେଲେବଲ ଅଛେ। ବହୁତ ବଢ଼ିଆ ବଢ଼ିଆ କଲର, ବହୁତ ବଢ଼ିଆ ବଢ଼ିଆ ଡିଜାଇନରେ ସବୁ ଶାଢ଼ୀ ଆସିଛେ। ଦେଖୁନ୍ କେତେ ସାରା ଷ୍ଟକ୍ ଅଛେ, ଆପଣ ଖାଲି ୱେଟ୍ କରୁଥାଉନ୍, ସବୁ ଦେଖମା ଆଗକେ। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ଆସବା 3200 ରେ। 3200 ଟଙ୍କା ମାତ୍ର। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍ କେନ୍ତା ଗୋଲ୍ଡେନରେ ସାଇନିଂ ଅଛେ, କଫିରେ ଗୋଲ୍ଡେନ କାମ ଅଛେ। ଆଁଚଲ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, କଫିରେ ଗୋଲ୍ଡେନ କାମ। ଏଟା ଆସବା 3400। 3400 ଟଙ୍କା ମାତ୍ର। ଏଟା ଦେଖୁନ୍, ବଢ଼ିଆ ଲାଗଲା କଲେକ୍ସନଟା। ତାରପରେ ଦେଖମା। ରେଡ୍ ଆଉ ଗ୍ରୀନରେ ବଡ଼ ଶାଢ଼ୀର କେନ୍ତା କଲେକ୍ସନ ଅଛି। ଏ ଦେଖୁନ୍ ଆଁଚଲ। କୋଣାର୍କ ଡିଜାଇନଟା ବଡ଼ ଶାଢ଼ୀରେ ଆସି। ଏଟା ଆସବା 3300। ମାତ୍ର 3300 ଟଙ୍କାରେ ଆପଣମାନେ ନେଇପାରବେ। ଜବରଦସ୍ତ କଲେକ୍ସନ, ଭାଇରାଲ କଲେକ୍ସନ। ତାରପରେ ଦେଖମା, ଏଟା ଗୁଟେ ମିଲନ ଟାଇପର ଡିଜାଇନ ଅଛେ। ବ୍ଲାଉଜ ପିସ୍ ନାଇଁ। ଆଁଚଲ, ୱିଦାଉଟ୍ ବ୍ଲାଉଜ ପିସ୍। ହଁ। ଆଉ ବଡି ଦେଖୁନ୍। ଏଟା ଆସବା 3500 ରେ ଆସବା। 3500 ଟଙ୍କା ମାତ୍ର ଏଟା ଆପଣମାନେ ନେଇପାରବେ। ଯେନ୍ ଶାଢ଼ୀ ବି ପସନ୍ଦ ଲାଗଲା, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବର ଫଟୋ ପଠେଇକରି ଆପଣ ଅନଲାଇନ ବୁକିଂ କରୁନ୍। ସ୍କର୍ଟ ବର୍ଡର ଲେଖେନ୍ ଅଛି ଏଟା। ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଆପଣ ଅର୍ଡର କରବେ, ଆପଣଙ୍କ ଘରେ ଯାଇ ପହଞ୍ଚିବା। ଦେଖୁନ୍ ଆଁଚଲ, ଏଟା ବଡିଟା ସ୍କର୍ଟ ବର୍ଡର ଟାଇପର ଅଛେ, ନୂଆ ଡିଜାଇନ ଅଛି। 3400। 3400 ଟଙ୍କା ଦେଖୁନ୍। ଆଉ ତାଙ୍କନୁ ସବୁ ହପ୍ତା ଅପଡେଟ୍ ହଉଥିସି ଡିଜାଇନ ମାନେ, ସେଥିରେ ଭିଡିଓ ପୁରା ମାନେ ଦେଖୁନ୍। ସବୁ ଯାହା ବି ଭିଡିଓ କଲେକ୍ସନ ଦେଖା ହଉଛେ, ସବୁ ନ୍ୟୁ କଲେକ୍ସନ। ନ୍ୟୁ କଲେକ୍ସନ ଦେଖୁନ୍, ବିହାର ସିଜନର ଦେଖୁନ୍, 2026 ରେ ଯେନ୍ଟା ଲାଗବା, ସବୁ ଷ୍ଟକ୍ ମାନେ ଆସିବା। 3400। 3400 ଟଙ୍କା ମାତ୍ର। ଦେଖୁନ୍ କେତେ ବଢ଼ିଆ ଲାଗୁଛେ, 3400 ଟଙ୍କାରେ। ତାରପରେ ଦେଖମା, ବହୁତ ହି ଭାଇରାଲ ହଉଛେ ବିଲେଇ ଥାନ। ଏଟା ଫେର୍ ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ବାଲା ବିଲେଇ ଥାନ ଦେଖୁନ୍, ସବୁ ଜାଗାରେ ଆପଣମାନେ ଦେଖବାର୍ ଲାଗି ବି ନା ପାନ୍, ୟାନି ବିଲେଇ ଥାନ ତ ପୁରା ଆଉ କେହି ଦେଖାବାର ବି ନା। ଦେଖୁନ୍, ତାଙ୍କୁ ଆଭେଲେବଲ ଅଛେ with blouse piece. Blouse piece work ବି କେତେ ହେଭି ଅଛେ ଦେଖୁନ୍। କେତେ ହେଭି ୱାର୍କ ହେଇଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ବିଲେଇ ଥାନ, ପେପର ବର୍ଡର ଥାନରେ ଅଛେ। ଇତାର ଚାହିଦା ବି ବହୁତ, ଆଉ ଏଟା ପିନ୍ଧିଥିବେ ବେଲେ ଗୁଟେ ଅଲଗା ପ୍ରକାର ହିଁ ଲାଗବା। ଆପଣମାନେ ନେଇପାରବେ ସରସ୍ୱତୀ ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାରରୁ, ଯେନ୍ଟା କି ସମ୍ବଲପୁର ସମଲେଇ ମନ୍ଦିର ପାଖେ ତାଙ୍କର ଏଟା ନୂଆ ଦୁକାନ ଖୋଲିଛେ। ଆପଣମାନେ ଯଦି ଆସବେ, ଆଡ୍ରେସ ଜାନି ନା ପାରଲେ ତାଙ୍କର ନମ୍ବରରେ କଲ୍ କରବେ। ପୁରା ରିଙ୍ଗ ରୋଡ ଲାଗି କଲର ବି ଆସବା। ଆଉ ଗୁଟେ କଲର ବି ଅଛେ ଆଭେଲେବଲ, ଦେଖୁନ୍ ଏଟା। ଗ୍ରୀନ କଲର ବି ଆସବା। ଗ୍ରୀନ କଲରରେ ଦେଖୁନ୍, ବିଲେଇ ଥାନ, ଏଥି ବି ବ୍ଲାଉଜ ପିସ୍ ୱାର୍କ ଆସବା। ହଁ, ଦେଖିଦେମା ଯେ ଏଥିରେ। ଏଟା ଦେଖିଲେ ବଡି, ଏଟା ଦେଖୁନ୍ ଆଁଚଲ। ଆଁଚଲ ଏଇଟା। ଏଇଟା ହେଲା ତାର ବ୍ଲାଉଜ ପିସ୍ ୱାର୍କ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍। ବିଲେଇ ଥାନରେ ଅଛେ, ଗ୍ରୀନ କଲରରେ ଅଛେ, କେତେ ବଢ଼ିଆ ପେପର ବର୍ଡରରେ। ଆପଣମାନେ ନେଇପାରବେ ସରସ୍ୱତୀ ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ଅନଲାଇନ ଅଫଲାଇନ ଦୁଇଟି ସୁବିଧା ଅଛେ। ଆପଣଙ୍କୁ ଯେନ୍ ସୁବିଧା ଆପଣଙ୍କୁ ଲାଗୁଛେ, ସେ ହିସାବେ ଆପଣ ନେଇପାରବେ। ତାରପରେ ଦେଖମା ପେପର ବର୍ଡର ଥାନରେ ଡବଲ ଷ୍ଟାର ସବଟା। ଏ ଦେଖୁନ୍। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା, ପ୍ଲେନ୍ ବ୍ଲାଉଜ ପିସ୍ ଆସବା। ପ୍ଲେନ୍ ବ୍ଲାଉଜ ପିସ୍ ଆସିଯିବା। ଏଟା ଫୁଲ୍ ବଡିଟା। ବଡିଟା ଦେଖୁନ୍। ଏଟା ଆସବା 5000 ରେ ଆସବା। 5000 ଟଙ୍କା ମାତ୍ର। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ, ପୁରା ନୂଆ ନୂଆ ଡିଜାଇନ ଦେଖୁନ୍। ଆଜିର ଭିଡିଓରେ ଦେଖୁନ୍, କିଛି ନାହେଲେ ବି 80ରୁ 90% ସବୁ ନୂଆ ଲଞ୍ଚ ହଉଛେ ଶାଢ଼ୀ। ଏଟା ଦେଖୁନ୍ ଆଁଚଲ, ଏଟା ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଆସିଯିବା ଦେଖୁନ୍। ପେପର ଏଟା ଲାଗି ୟେଲୋ ରେଡ୍ କମ୍ବିନେସନ ଅଛେ। ଏଟା ବ୍ଲାଉଜ ପିସ୍ ବାଲା, ଧଡ଼ି ବାଲା। 3900 ପଡ଼ବା। ଫେର୍ ରେଟ୍ ବି ଶସ୍ତା ଅଛେ ଦେଖୁନ୍, 3900 ଟଙ୍କାରେ କେତେ କ୍ୱାଲିଟି ଲାଗୁଛେ ଦେଖୁନ୍ ଶାଢ଼ୀଟା। ତାରପରେ ଦେଖମା। ଷ୍ଟାର ସବଟା। ଏଟା ବି ଦେଖୁନ୍ ଡବଲ ଷ୍ଟାର ସବଟା। ବଜେଟରେ ବି ଏହାନି ଦେଖୁନ୍ ଷ୍ଟାର ସବଟାର ଭେରାଇଟି ଦେଖୁନ୍, ଷ୍ଟାର ସବଟାର କିଙ୍ଗ ଆଣ୍ଡ ସମ୍ବଲପୁରର ଏଟା ଦେଖୁନ୍ ବ୍ଲାଉଜ ପିସ୍। ଆଉ ବଡି ଦେଖୁନ୍, ତାକର୍ନୁ ଭାଇରାଲ ଷ୍ଟାର ସବଟା ସବୁ ଆଭେଲେବଲ। ଏଟା ଅଛେ, 4000 ରେ ଆସିଯିବା। 4000 ଟଙ୍କା ମାତ୍ର ଏଟା। ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ବହୁତ ହି ସୁନ୍ଦର ଲାଗୁଛେ। ତାରପରେ ଦେଖମା। ଏ ଦେଖୁନ୍। ଆଁଚଲ ଆସବା। ଏଟା ବ୍ଲାଉଜ ପିସ୍। ଫୁଲ୍ ବଡି। ତା ଫୁଲ୍ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଆପଣ ନେଇପାରବେ। ଏଟା ବି ଆସବା 4000ରେ ଆସିଯିବା। ମାତ୍ର 4000 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ସୁନ୍ଦର ଲାଗୁଛେ କଲେକ୍ସନଟା। ତାପରେ ଦେଖମା ଏଟା ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା। ଏଟା ଦେଖିଲେ ଆଁଚଲ। ଏଟା ବ୍ଲାଉଜ ପିସ୍ ୱାର୍କ ଆସବା। ଫିର୍ ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ସବୁଥି ନୂଆ ନୂଆ ଡିଜାଇନ ଅପଗ୍ରେଡ ହେତେ ଯାଉଛି ବି। ଦେଖୁନ୍, ବ୍ଲାଉଜ ପିସ୍ ୱାର୍କର ବି ୱାର୍କ ଅଛି। ଏଟା ଆସବା 4200ରେ ଆସିଯିବା। ମାତ୍ର 4200 ଟଙ୍କାରେ ଆପଣ ନେଇପାରବେ। କ୍ୱାଲିଟି ବାଲା କଲେକ୍ସନ। ଏଟା ତାର କଲର ଅପସନଟି ଆସିଯିବା। କଲର ଅପସନ ଏଟା ଦେଖୁନ୍, ରାମା ଗ୍ରୀନ କଲରରେ ଅଛି। ସେଇଥିରେ ବି ବ୍ଲାଉଜ ପିସ୍ ୱାର୍କ ଅଛି। ଏଠି ବି ବ୍ଲାଉଜ ପିସ୍ ୱାର୍କ ଆସବା। ଯାହାକି ଯେନ୍ଟା ପସନ୍ଦ ଲାଗୁଛି କଲର, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ, ତାଙ୍କୁ ଜାନବାର୍ ଲାଗି ସୁବିଧା ହେବା। ତାପରେ ଦେଖୁନ୍, ଏଟା ବଟରଫ୍ଲାଏ ଡିଜାଇନରେ ଅଛି। ଏଟା ଦେଖୁନ୍ ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଅଛି। ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଆସବା। ଆଉ ଏଟା ହେଲା ତାର ବଡିଟା। ଏଟା ଆସବା 4200ରେ। 4200 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। କଲେକ୍ସନଟା ଫେର୍ ଥରେ ଆସି ପେପର ବର୍ଡରର ବେଲୁନ ଡିଜାଇନ। ଏଟା ଦେଖୁନ୍ ଆଁଚଲ। ଏଟା ବି ବ୍ଲାଉଜ ପିସ୍ ୱାର୍କ। ଏଟା ବି ଦେଖୁନ୍, ଅପଗ୍ରେଡ ବ୍ଲାଉଜ ପିସ୍ ୱାର୍କ। ଆଉ ସବୁ ଇହାଚିନି ପହଞ୍ଚିଛି। 4500ରେ। ମାତ୍ର 4500 ଟଙ୍କାରେ ଦେଖୁନ୍, ସମ୍ବଲପୁର ବଡ଼ ବଜାର ସରସ୍ୱତୀ ହ୍ୟାଣ୍ଡଲୁମ୍ରୁ ଏଟା ଆପଣମାନେ ନେଇପାରବେ। ସବୁ ନୂଆ ନୂଆ ଡିଜାଇନର ଅପଗ୍ରେଡେଡ୍ ମଡେଲର ସବୁ ଶାଢ଼ୀ ଆସିଗଲାନ। ଏଟା ଦେଖୁନ୍ ଆଁଚଲ, ବିହାଘରିଆ ସ୍ପେଶାଲ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛି ଦେଖୁନ୍, ଟେରାକୋଟାର ଚକ୍ର। ଏଟା ଆସବା 4500ରେ ଆସବା। ମାତ୍ର 4500 ଟଙ୍କା। ତାରପରେ ଦେଖମା। କଲର୍ସ ଡିଜାଇନ ଅଛି ଧଡ଼ି। ଏ ଦେଖୁନ୍ ଆଁଚଲ। ଏଟା ବ୍ଲାଉଜ ପିସ୍। Blouse piece. ଏଟା ହେଲା ତାର ପୁରା ବଡିଟା ଦେଖୁନ୍। ଏଟା ଆସବା 4600ରେ। 4600 ଟଙ୍କାରେ ମାତ୍ର। ତାରପରେ ଦେଖମା, ପରଭା ଡିଜାଇନର ଅଛେ। ଏଟା ଦେଖୁନ୍ ଆଁଚଲ। ଏଟା ଫୁଲ ବଡି। ପୁରା ବଡି ଦେଖୁନ୍, ଗୋଲ୍ଡେନ ସାଇନିଂରେ ଅଛେ, ପରଭା ଡିଜାଇନ। ଏଟା 4700ରେ ଆସବା। 4700 ଟଙ୍କାରେ ଆପଣମାନେ ନେଇପାରବେ। ବଢ଼ିଆ ଲାଗଲା କଲେକ୍ସନଟା। ତାରପରେ ଦେଖମା, ମାଛର ଡିଜାଇନଟେ ଅଛେ। ଏ ଦେଖୁନ୍ ଆଁଚଲ। Blouse piece. Blouse piece. ଏଇଟା ହେଲା ତାର ପୁରା ଫୁଲ ବଡିଟା। ଫୁଲ ବଡି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ଆପଣ ଏଇଟା ଆସବା ମାତ୍ର 5500ରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ପୁରା ନୂଆ ଡିଜାଇନ, ମାତ୍ର 5000। ଧଡ଼ିରେ କେନ୍ତା କାମ ହେଇଛେ ଦେଖୁନ୍। 500 ଟଙ୍କାରେ ଧଡ଼ିରେ ବି ଦେଖୁନ୍, କେତେ ବଢ଼ିଆ ଧଡ଼ି କମ କାମ ଥାଇ କରି ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ଏଟା ଟେରାକୋଟାର ପରଭା ଡିଜାଇନ ଏଟା ଅଛି ଗୋଟେ। ଦେଖୁନ୍, ଗଛ ଟାଇପର ଡିଜାଇନଟେ କରାହେଇଛେ। ଆପଣଙ୍କୁ ତ ସ୍ପିଡରେ ଦେଖାଉଛେ, ତାର ପୁରା ଫଟୋ ମାଗବେ, ଯେନ୍ମାନେ ଅନଲାଇନ ମଗାବେ, ଆପଣଙ୍କୁ ପୁରା ମିଳିଯିବା। ଦେଖିଲେ ଆଁଚଲ ଆଉ ବଡିଟା ଦେଖୁନ୍। ଏଟା ବି 5500ରେ ଆସବା। ମାତ୍ର 5500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର କଲେକ୍ସନ, ନୂଆ କଲେକ୍ସନ। ଧଡ଼ି ବି ଦେଖୁନ୍, କେତେ ଫିନିସିଂରେ ଅଛେ। ଏଟା ଗୋଟେ। ତାରପରେ ଦେଖୁନ୍, ନର୍ତ୍ତକୀ ଡିଜାଇନର। ମାଛ ଡିଜାଇନ ଅଛି। ବ୍ଲାଉଜ ପିସ୍ ବି ଏଟା ଆସିଯିବା। ଏଟା ଦେଖୁନ୍ ଆଁଚଲ। ଆଁଚଲ। ବ୍ଲାଉଜ ପିସ୍ ବାଲା। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ସୁନ୍ଦର ଲାଗୁଛେ ଦେଖୁନ୍। ଏଟା ଆସବା 6000ରେ ଆସିଯିବା। 6000 ଟଙ୍କାରେ କେତେ ବଢ଼ିଆ କଲେକ୍ସନ। ତାରପରେ ଦେଖମା, ବହୁତ ହି ଭାଇରାଲ କଲେକ୍ସନ ଏଟା ବି ଦେଖୁନ୍, ଟ୍ରିପଲ ସପ୍ଟା ଶାଢ଼ୀ। ଧଡ଼ି ଦେଖୁନ୍, ଧଡ଼ି। ଏଥିରେ ବ୍ଲାଉଜ ପିସ୍ ନା ଆସେ, ମିଲନ ସପ୍ଟା ଅଛି, ଏଥିରେ ବ୍ଲାଉଜ ପିସ୍ ନା ଆସେ। ଦେଖୁନ୍ ଆଁଚଲ। ଏଥିରେ ବ୍ଲାଉଜ ପିସ୍ ନା ରହେ। ଆର ଶାଢ଼ୀ ମାନେ ଦେଖୁନ୍, ତାର ବ୍ରାଇଟନେସ୍ ଦେଖୁନ୍, ପୁରା ଦିଶୁଛେ ଯେ। ଏଟା ଆସବା 6000ରେ ଆସିଯିବା। ମାତ୍ର 6000 ଟଙ୍କାରେ ଆପଣ ନେଇପାରବେ। ଏବେ ଡବଲ ବର୍ଡର। ଡବଲ ବର୍ଡରର ରେଟ୍ କାଣା, ଆମକୁ ମେସେଜ କରବେ ବେଲେ କି କଲ୍ କରବେ ବେଲେ ରେଟ୍ କୁହା ହେବା। କୁହା ହେବା। ଆଉ ପୁରା ହୋଲସେଲ ନୁ ବି ଆଉ ଶସ୍ତା ରେଟ୍ ଲାଗବା। ଆଉ ଶସ୍ତା ରେଟ୍ ଲାଗବା। ଆଉ ଶସ୍ତା ରେଟ୍ ଲାଗବା। ରେଟ୍ ଶୁନିକରି ପୁରା ଘିନବାର ମନ ଲାଗିଯିବା। ପୁରା ଘିନବାର ମନ ଲାଗିଯିବା। ଏତ୍କି ଶସ୍ତା ରେଟ୍ ଲାଗବା। ଦେଖୁନ୍, ଡବଲ ବର୍ଡର ଦେଖୁନ୍, ରେଟ୍ ତ ଇହାନି ମେନସନ୍ ନାଇଁ କରା ହୁଏ। ଯଦି ବି ଆପଣ ଫୋନ୍ କରବେ, ଡବଲ ବର୍ଡର ନେବାର୍ ଲାଗି ଚାହୁଁଛନ୍, ମାର୍କେଟ ନୁ କାଣା ଏତ୍କି ଶସ୍ତାରେ କାହିଁ ଦେଖବାର୍ ଲାଗି ବି ନା ପାନ୍, ଏତ୍କି ଶସ୍ତା ରେଟ୍ରେ ଲଗେଇଦେବେ, ହୋଲସେଲ ନୁ ବି ଆଉ ଶସ୍ତା। ଯେନ୍ଟା ରାମା ଗ୍ରୀନ କଲର ଅଛେ ଦେଖୁନ୍, ଡବଲ ବର୍ଡର ମାଛ ଧଡ଼ି ଫେର୍। ମାଛ ଧଡ଼ି ଫେର୍। ହାଇ କ୍ୱାଲିଟିର ଡବଲ ବର୍ଡର ଦେଖୁନ୍, ଇ ଡବଲ ବର୍ଡର ମାନେ ଆପଣମାନେ ଯେନ୍ ରେଟ୍ରେ ମାର୍କେଟ ନୁ ଖୋଜବେ, ତାର୍ ନୁ ଆଉ ଶସ୍ତାରେ ଆପଣମାନେ ଶସ୍ତାରେ ମିଳିଯିବା। ସରସ୍ୱତୀ। କଲର ଦେଖୁନ୍, କଲର ମାନେ ଦେଖୁନ୍, କେତେ ଡିପନେସ୍ ଅଛେ, କେତେ ଫିନିସିଂ ଅଛେ, ଆପଣମାନେ ଏଇଟା ଦେଖିଲେ ହିଁ ଜାନି ପକାବେ। ଦେଖୁନ୍, କେତେ ଫିନିସିଂର ଡବଲ ବର୍ଡର ଶାଢ଼ୀ। ଏଟା ବି ଅରେଞ୍ଜରେ ବ୍ଲୁ ବି। ଅରେଞ୍ଜରେ ବ୍ଲୁ। ଆଉ ବି ଡବଲ ବର୍ଡର ଅଛେ। ଭରିଛେ ଡବଲ ବର୍ଡର। ଭିଡିଓ ଲମ୍ବା ହେଇଯିବା ବୋଲି ଆପଣଙ୍କୁ ନାଇଁ ଦେଖାଇବା ଡବଲ ବର୍ଡର, ନା ତ ଡବଲ ବର୍ଡର ବି କଲେକ୍ସନ। ବହୁତେ କଲେକ୍ସନ ଅଛି। ତାରପରେ ଦେଖମା ଗୁଟେ। ଘରକେ ଥରେ ଭିଜିଟ କରୁ, ଇ ସପ୍ କେ ଥରେ ଭିଜିଟ କରୁନ୍ ଯେ ଜାନି ପାରବେ। ସବୁ ଶାଢ଼ୀ କେନ୍ତା ଅଛି, କପଡ଼ା କ୍ୱାଲିଟି ସବୁ ଜାନି ପାରବେ। ଏ ଦେଖିଲେ ଆଁଚଲ। ଆଉ ବଡି ଦେଖୁନ୍, ଷ୍ଟାର ସପ୍ଟାରେ ଅଛି, କେତେ ବଢ଼ିଆ ନୂଆ କଲରରେ ହେଇଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣ ନେଇ ପାରବେ ଷ୍ଟାର। କଫି ଧଡ଼ି ଅଛି, ବ୍ଲାକ୍ ଧଡ଼ି ନୁହେଁ, ଏଟା କଫି ଧଡ଼ି। କଫି ଧଡ଼ିରେ ଅଛି, ଜନା ବି ଯାଉଛି କଫି ଧଡ଼ି। ଏଟା ଆସବା 6500ରେ ଆସବା। ମାତ୍ର ସାଇନିଂ ଆସୁଛେ ଦେଖୁନ୍। 6500 ଟଙ୍କାରେ। 6500। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଦେଖୁନ୍, 6500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ। ତାରପରେ ଦେଖମା ନର୍ତ୍ତକୀ ଡିଜାଇନ, ଡବଲ ବର୍ଡର ପାଟ ଧଡ଼ିରେ ଏଟା। ପାଟ ଧଡ଼ିରେ ଅଛି। ଏ ଦେଖୁନ୍ ଆଁଚଲ। ଆଁଚଲ। ଏଇଟା ହେଲା ତାର ପୁରା ବଡି ଦେଖୁନ୍, ବହୁତ ବଢିଆ ଲାଗୁଛେ, ଡବଲ ବର୍ଡର ନର୍ତକୀ ଡିଜାଇନର। ଏଇଟା ଆସବା 6500ରେ ଆସିଯିବା। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର 6500 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ। କେତେ ବଢିଆ ଲାଗୁଛେ କଲେକ୍ସନଟା, ନେଇ ପାରବେ। ଆଉ ଯେନ୍ ମାନେ ଅନଲାଇନ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯିବା। ଉତ୍କଳ ଲକ୍ଷ୍ମୀ ଦେଖୁନ୍, କେତେ ଫାଇନ୍ କ୍ୱାଲିଟି ଅଛେ ଦେଖୁନ୍। ମାଛ ଧଡ଼ି ଡବଲ ବର୍ଡର ଉତ୍କଳ ଲକ୍ଷ୍ମୀ। ହଁ। ଏଟା ଆପଣ କଲର ବି ଦେଖୁନ୍ କେନ୍ତା ଲାଗୁଛେ, ଆଞ୍ଚଲ ବି କେନ୍ତା ସ୍ୱସ୍ତିକରେ ଅଛେ। ଶ୍ରୀଯନ୍ତ୍ର ଟାଇପର ଡିଜାଇନ ଅଛେ। ଆଉ ବଡିଟା ଦେଖୁନ୍, ଉତ୍କଳ ଲକ୍ଷ୍ମୀ ଡବଲ ବର୍ଡରରେ ମାଛ ଧଡ଼ି ଦେଖୁନ୍, ବହୁତ ହି କମ୍ ଜାଗାରେ ଦେଖବାର୍ ଲାଗି ପାଇବେ ଏଇଟା ଦେଖୁନ୍। ଆଉ ସେ ଯୋଉ ବି ଦେଖୁନ୍ କେତେ ଫାଇନ୍ କ୍ୱାଲିଟିର ତାକର୍ନୁ ଦୁକାନେ ଆଭେଲେବଲ୍ ଅଛେ ଦେଖୁନ୍। ଏଇଟା ଆସବା 7000ରେ ଆସିଯିବା। 7000 ଟଙ୍କା ଦେଖୁନ୍, ଉତ୍କଳ ଲକ୍ଷ୍ମୀର ଡବଲ ବର୍ଡର ଶାଢ଼ୀ। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍, ଏକ ଫୁଟିଆ ବର୍ଡରରେ ଅଛେ। ପତର ଡିଜାଇନ ଅଛେ ଏଇଟା ଦେଖୁନ୍, 10 ଇଞ୍ଚି ଧଡ଼ିରେ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ପତର ଡିଜାଇନ ଥାଇକରି କେତେ ବଢିଆ ଲାଗୁଛେ। ଏଇଟା ମାତ୍ର 6500ରେ ଆସବା। ମାତ୍ର? ମାତ୍ର 6500। ମୁଇଁ ତ 8000 କି 7500 କହେବେ ବୋଲେ ଦେଖୁନ୍। ଲେକିନ୍ ହେନ୍ତା କ୍ୱାଲିଟି ଅଛେ, ହେତ୍କି ରେଟ୍ର କ୍ୱାଲିଟି ଅଛେ। ଆମର ଇନୁ 6500ରେ ମିଲିଯିବା। 6500ରେ ମିଲିଯିବା। ଦେଖୁନ୍। କେନ୍ତା ସାଇନିଂ ଆସୁଛେ। ମାର୍କେଟ ସାରା କମ୍ପେୟାର କରୁନ୍, ଇ ରେଟ୍ରେ କାହିଁ ନା ପାନ୍। ହେଲେ ସରସ୍ୱତୀ ହ୍ୟାଣ୍ଡଲୁମ୍ରୁ ପୁରା ଶସ୍ତାରୁ ବି ଶସ୍ତା। କେନ୍ତା ଲାଗୁଛେ, ସାଇନିଂ ଲାଗୁଛେ ଦେଖୁନ୍। ହଁ, ଚଲ ଦେଖିଲେ, ବଡି ଦେଖୁନ୍, କେତେ ବଢିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ବି ସେଇ ସେମ୍ ରେଟ୍, ଏଇଟା ବି 6500। ଏଇଟା ବି? ହଁ। କଲର ବି ଦେଖୁନ୍ କେତେ ବଢିଆ ଅଛେ, 10 ଇଞ୍ଚି ଧଡ଼ି, ମାତ୍ର 6500 ଟଙ୍କା। ଦେଖୁନ୍, କାହିଁ ଖୋଜି ଆସୁନ୍, ଏତ୍କି ଶସ୍ତାରେ ଆପଣମାନେ ନା ପାନ୍। ହେଲେ ସରସ୍ୱତୀ ହ୍ୟାଣ୍ଡଲୁମ୍, ବଡ଼ ବଜାର, ବଡ଼ ବଜାର, ସମଲେଇ ମନ୍ଦିର ପାଖେ ଏଇଟା ଆପଣମାନେ ନେଇ ପାରବେ। କେନ୍ତା ଅଛେ ଦେଖୁନ୍। ଏଇଟା ବି 10 ଇଞ୍ଚି ଧଡ଼ି। କଲେକ୍ସନ ମାନେ କେନ୍ତା ଲାଗୁଛେ ଦେଖୁନ୍। ବହୁତ ହି ହାଇ କ୍ୱାଲିଟି। ଲାଗି ସବୁ ନୂଆ ନୂଆ କଲେକ୍ସନ ଅପଡେଟ୍ ହେଇଛେ। ଆଉ ମହା ସେଲ୍ରେ ଏଇଟା ରେଟ୍ ବି ବହୁତ ହି ଶସ୍ତା ପଡୁଛେ। ବହୁତ ଶସ୍ତାରୁ ବି ଶସ୍ତା ରେଟ୍ରେ ମିଲବା ଏଇଥିରେ। ଦେଖୁନ୍, ଖୋଜି ଆସୁନ୍, ଏତ୍କି ଶସ୍ତାରେ କାହିଁ ନା ପାନ୍। ଚ୍ୟାଲେଞ୍ଜ ଦେଲା ଭଳିଆ ରେଟ୍ ଦେଖୁନ୍ ଆପଣଙ୍କୁ। ଏଇଟା ବି 6500। ଏଇଟା ବି 6500 ଟଙ୍କା। ଦେଖୁନ୍, 7500, 8000 ବେଲେ ବି ଆରାମସେ ଲୋକ୍ ହସି ହସି ନେବେ। ହସି ହସି ନେବେ, ଲେକିନ୍ ଆମେ ହେନ୍ତା କାମ ନାଇଁ କରୁ। ଯେନ୍ଟା ରେଟ୍ କହିଥିମୁ, ସେଇ ରେଟ୍ ହିଁ ନେମୁ। ତାରପରେ ଆସିଲା ଭାଇରାଲ ଶାଢ଼ୀ ଦେଖୁନ୍, ଯେନ୍ଟା ଅର୍ଚ୍ଚନା ପାଢ଼ୀ ଯେନ୍ଟା ପିନ୍ଧିଥିଲା ପରେ ଫେମସ୍ ହେଇଗଲା ପରେ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, କେତେ ବଢିଆ ଲାଗୁଛେ। ଡିଜାଇନଟା ବହୁତ ହି ଡିମାଣ୍ଡରେ ଅଛେ। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଫେରିକା ଦେଖିଦେମା। ବଡି। ଏଟାର ଦାମ କାଣା ଆସବା? ଏଇଟା ଆସବା ମାତ୍ର 7000ରେ ଆସିଯିବା। 7000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି କ୍ୱାଲିଟି ବାଲା କଲେକ୍ସନ। ଯେନ୍ ଶାଢ଼ୀ ମାନେ ଦେଖୁଛନ୍। ଆଉ ଗୋଟେ କଲର ବି ଆସିଯିବା। ଏଟାର କଲର ବି ଅପସନ୍ ବି ଆଭେଲେବଲ୍ ଅଛେ। ଡିଜାଇନ ବି ଟିକେ ଚେଞ୍ଜ ଅଛେ। ଆଞ୍ଚଲ ବି ଚେଞ୍ଜ। ଦେଖୁନ୍ ଆଞ୍ଚଲ। ଏଇଟା ବଡି। ଏଇଟା ହେଲା ପୁରା। ସେଇ ସେମ୍ ରେଟ୍ ଆସବା। 7000 ଆସବା। 7000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାପରେ ଦେଖମା। ଏଇଟା ଦେଖୁନ୍। ସିଙ୍ଗଲ ସପ୍ତା, ସିଙ୍ଗଲ ଧଡ଼ିରେ। ସିଙ୍ଗଲ ଧଡ଼ିରେ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ପୁରା ବଡି ଦେଖୁନ୍, ଧଡ଼ି କମ୍ ଅଛେ, ମାଛ ଧଡ଼ିରେ ସିଙ୍ଗଲ ସପ୍ତାର। ଏଇଟା ମାତ୍ର 7200 ପଡ଼ବା। ଦେଖୁନ୍, କେଡ଼େ ବଡ଼ ଡିଜାଇନ, ରେଟ୍ ମାତ୍ର 7200 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ। ତାପରେ ଦେଖମା। ଇ ଶାଢ଼ୀ ଆନୁନ୍ ସେ ଷ୍ଟକ୍ ଆଉଟ୍ ହେସି। ହେଥିର୍ ଲାଗି ଇଟା ବୁନୁନ୍ ସେ ଇଟା ଫାଷ୍ଟ ଆନସୁଁ। ଫାଷ୍ଟ ଆନସନ୍ ଦେଖୁନ୍। ଆର୍ ଦେଖୁନ୍, ଯେନ୍ ମାନେ ଦେଖିଲେ ବି ଟିକେ ସାଙ୍ଗେ ସାଙ୍ଗେ ଅର୍ଡର କରବେ ନା ତ ଏଟା ସାଙ୍ଗେ ସାଙ୍ଗେ ନାଇଁ ମିଲି। ଫେର୍ ଡିଜାଇନ ଚେଞ୍ଜ ହେଇଯାଏସି ଥରେ ଥରେ, ଅଲଗା ଡିଜାଇନ ଦେଇଦେସନ୍। ବ୍ଲାଉଜ ପିସ୍ ବାହାର। ଆର୍ ଯେନ୍ ଡିଜାଇନ ପସନ୍ଦ କରବେ, ସେଥିର୍ଲାଗି ଆଉ ୱେଟ୍ କଲେ ବି ଆଉ ନାଇଁ ମିଲେ। ସେଥିର୍ଲାଗି ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ତୁରନ୍ତ ହିଁ ଅର୍ଡର କରବେ। ଏଟା ମାତ୍ର 7500ରେ ଆସବା। ମାତ୍ର 7500 ଟଙ୍କା। ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଦେଇଛେ ୱିଥ୍ ବ୍ଲାଉଜ ପିସ୍ ୱାର୍କ। ଏଟା ବି ଆସବା ହେଇ। ଏଟା ବି ସିଙ୍ଗଲ ସପ୍ତା, ବ୍ଲାଉଜ ପିସ୍ ୱାର୍କ। ପୁରା ସେମ୍ ଅଛେ। ଏଟା blouse piece work. Blouse piece work ଆସବା। ଦେଖୁନ୍, ଏଟା ସିଙ୍ଗଲ ସପ୍ତାରେ ବ୍ଲାଉଜ ପିସ୍ ୱାର୍କ, କଲର ବି ବହୁତ ହି ବଢ଼ିଆ ଲାଗୁଛେ। 7500 ଆସବା। ବହୁତ ହି ସୁନ୍ଦର। ଦେଖୁନ୍, ମାତ୍ର 7500 ଟଙ୍କା। ଏଟା ବି ହେନ୍ତି ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ବି 7500। ଏଟା ବି 7500 ଟଙ୍କା। ଏଟା ଜଲଦି ହିଁ ଆଉଟ ଅଫ୍ ଷ୍ଟକ୍ ହେଇଯାସି, ଯେନ୍ ମାନଙ୍କୁ ପସନ୍ଦ ଲାଗୁଛେ ଜଲଦି ଜଲଦି ଅର୍ଡର କରୁନ୍। ମାତ୍ର 7500ରେ ବ୍ଲାଉଜ ପିସ୍ ୱାର୍କ, ସିଙ୍ଗଲ ସପ୍ତା, ଛଅ ଧଡ଼ି ବାଲା ଶାଢ଼ୀ। ତାରପରେ ଦେଖମା ଏଟା ଡବଲ ସପ୍ତା, ଚକ୍ର ବାଲା ସପ୍ତା ଅଛେ। ଦେଖୁନ୍ ନା କେନ୍ତା କାମ ହେଇଛେ, ଦେଖୁନ୍, ଆପଣଙ୍କୁ ପାଖୁ ଦେଖିଲେ ଜାନି ପାରବେ। ଟେରାକୋଟାର ଦେଖୁନ୍ କେନ୍ତା ଆଞ୍ଚଲ ହେଇଛେ, କେତେ ହେଭି କାମ ହେଇଛେ। ଆର୍ ତାର ବଡିଟା ଦେଖିଲେ ଆପଣମାନେ ନିଜେ ଜାନି ପକାବେ କେନ୍ ଲେଭେଲର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ସରସ୍ୱତୀ ହ୍ୟାଣ୍ଡଲୁମ୍ରେ ମିଲୁଛେ। ଦେଖୁନ୍, ଏଟା ହାତୀର କାମ ଆର୍ କେନ୍ତା କାମ ହେଇଛେ, ବହୁତ ହି ବଢ଼ିଆ ସୁନ୍ଦର ଲାଗଲା କଲେକ୍ସନ। ଏଟା ଆସିଯିବା ମାତ୍ର 8500ରେ। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ବି 8500 ଟଙ୍କାରେ ମିଲୁଛେ। ମୁଇଁ ତ 11-12 ହଜାର କହେବେ କେଁ ବୋଲେ, ଦେଖୁନ୍, 8500 ଟଙ୍କାରେ ବେଲେ ବହୁତ ହି ଶସ୍ତା ପଡୁଛେ। ଯେନ୍ ମାନେ ନେବେ ପୁରା ପୋଷାବା, ରେଟିଂ ବି ପୁରା 5 ଷ୍ଟାର ଦେବେ ଏନ୍ତା ଶାଢ଼ୀ ଏଟା। ଏଟା ଗୋଟେ ଦେଖୁନ୍, ଅରେଞ୍ଜ ବ୍ଲାକ୍‌ରେ ଛଅ ଧଡ଼ି। ଆଠ ଧଡ଼ି ଅଛି। ଆଠ ଧଡ଼ି ବାଲା ଶାଢ଼ୀ ଏଟା। ଦେଖୁନ୍ ଆଞ୍ଚଲ। ବ୍ଲାକ୍ କଲର ଉପରେ କମ୍ବିନେସନ ଅଛେ, ବ୍ଲାକ୍‌ରେ ବହୁତ ହି ରେୟାର ଆସେ, ଆର୍ ବ୍ଲାକ୍‌ରେ ଅରେଞ୍ଜ ବ୍ଲାକ୍ କମ୍ବିନେସନଟା ବହୁତ ବଢ଼ିଆ ଲାଗ୍ସି। ଆର୍ ବଡି ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ମାତ୍ର 7500। ମାତ୍ର 7500ରେ ଦେଖୁନ୍, ଆଠ ଧଡ଼ି ବାଲା ଅରେଞ୍ଜ ବ୍ଲାକ୍ କମ୍ବିନେସନରେ ଅଛେ, ବହୁତ ହି ରେୟାର ଆସେ। ଦେଖୁନ୍, ଅରେଞ୍ଜ ବ୍ଲାକ୍‌ରେ ଆପଣମାନେ ନେଇ ପାରବେ। ସରସ୍ୱତୀ ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାପରେ ଦେଖମା ମାଛର ସପ୍ତା ବାଲା ଶାଢ଼ୀ। ଏ ଦେଖୁନ୍ ଆଁଚଲ, ଆଉ ଏଇଟା ହେଲା ତାର ବଡି। ଦେଖୁନ୍, ଟ୍ରିପଲ ସପ୍ତା ଅଛେ, ମାଛ ଧଡ଼ିରେ ଅଛେ, ଡବଲ ବର୍ଡରରେ ଅଛେ। ଏଟା ଆସିଗଲା, 9000ରେ ଆସିଗଲା। 9000 ଟଙ୍କା। ଦେଖୁନ୍, ପ୍ରିମିୟମ ବାଲା ଶାଢ଼ୀ ମାତ୍ର 9000 ଟଙ୍କାରେ ଆପଣମାନେ ନେଇପାରବେ। ଏଇଟା ଦେଖେଇଦମା ଟିକେ, ନହେଲେ। ଦେଖୁନ୍, ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ରାମା ଗ୍ରୀନରେ ସପ୍ତା ବାଲା ଶାଢ଼ୀ ଦେଖୁନ୍। ବହୁତ ହି ଦେଖୁନ୍ ସୁନ୍ଦର ଦିଶୁଛେ ଶାଢ଼ୀଟା। ଏଇଟା ଦେଖୁନ୍ ଆଁଚଲ, ଏଇଟା ତାର ବ୍ଲାଉଜ ପିସ୍। ଏଇଟା ହେଲା ତାର ବଡି। ଦେଖୁନ୍ କେତେ ବଢ଼ିଆ ଲାଗୁଛେ। କେନ୍ତା ଲାଗୁଛେ ଦେଖୁନ୍। ବଟରଫ୍ଲାଏ ଟାଇପର ସପ୍ତା ଅଛେ। ଏଇଟା ଆସିଯିବା, 9500ରେ ଆସିଯିବା। 9500 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଲାଗବା ଯେନ୍ ମାନେ ପିନ୍ଧିଥିବେ। ଆଜିର ଭିଡିଓର ଲାଷ୍ଟ କଲେକ୍ସନ ଦେଖିଦେମା। ଆଜିର ଲାଷ୍ଟ। ବାକି ତ ଶାଢ଼ୀ ବହୁତ ଅଛେ। ଆମନୁ ଯେନ୍ ଷ୍ଟାର ସପ୍ତା ମିଲସି, ସେଟା ତ ସବୁବେଲେ ଦେଖଉଛୁ। ସେ ଶାଢ଼ୀ ବି ଅଛି ଆଭେଲେବଲ। ସେଟା ନା ଦେଖାଇ, ବାକି ଆଭେଲେବଲ ଅଛେ। ଅଛି। ଯେନ୍ଟା କି ଆଁଚଲରେ ଷ୍ଟାର ସପ୍ତା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା। ଏଟା ଆଜିର ଭିଡିଓ ଲାଷ୍ଟ କଲେକ୍ସନ ଦେଖୁନ୍, କେନ୍ତା ଅଛେ ଦେଖୁନ୍। ଏତେ ମୁଇଁ ଥାନ ଦେଖିଥିଲି, ଯେନ୍ଟା ତମେ ସିଲଉଛନ୍, ସେଥିରେ ମିଟର 5000 କି 6000 ପଡୁଥିଲା। ପଡୁଥିଲା। ଆଉ ଏଟା ଫେର ମଲ୍ଟି କଲରରେ ଅଛେ, ହାତୀଟା ଦେଖୁନ୍। ଆଉ ତାର ଅପଗ୍ରେଡେଡ ଟା ଦେଖୁନ୍ ନା, ମଲ୍ଟି କଲର ହାତୀ। କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଏଟା କେତେ ବଢ଼ିଆ ଲାଗୁଛେ। ଆଁଚଲଟା ଦେଖୁନ୍ କେନ୍ତା ଲାଗ୍ବା ଯେ। ଆଁଚଲ ବି ଦେଖୁନ୍। ଆଜିର ଦେଖୁନ୍ ଭାଇରାଲ କଲେକ୍ସନ ଦେଖୁନ୍, ଗୁଟେ ମାତ୍ର ଦୁକାନ ସରସ୍ୱତୀ ହ୍ୟାଣ୍ଡଲୁମ୍ ସମ୍ବଲପୁର ଏଟା। ଇନୁ ହିଁ ମିଲବା ଇ ଶାଢ଼ୀଟା। ଦେଖୁନ୍, ଯେନ୍ ମାନେ ନେବେ ଟିକେ ଜଲଦି ବୁକିଂ କରୁନ୍। ପ୍ରିମିୟମ କଲେକ୍ସନ, ହାଇ କ୍ୱାଲିଟିର ଶାଢ଼ୀ। ଏ ଶାଢ଼ୀ ଆଉ ଥରେ ମାଗଲେ ଦେଇ ପାରମୁ କି ନି ଯେ ଆମେ ବି କହି ନା କହି ନା ପାରନ୍। ଦେଖୁନ୍, ଯାହାକେ ପସନ୍ଦ ଲାଗୁଛେ ଟିକେ ଜଲଦି ବୁକିଂ କରିବେ। ତାର ପୁରା ଫଟୋ ମାଲେ ବି ମିଳିଯିବା, ତାର ପ୍ରାଇସ୍ କାଣା ରହବା? ଏଟାର ପ୍ରାଇସ୍ ହ୍ୱାଟ୍ସଆପ୍ ମେସେଜ କରବେ ବେଲେ ମୁଇଁ କହିଦେବି। କହିଦେବି। ଦେଖୁନ୍, ଆଉ ଯେ ଫୋନ କରି ପଚାରବେ ତାକୁ ବି କହିଦିଆହେବା। ଆଉ ରେଟ୍ ବହୁତ ହି ଶସ୍ତା ଲାଗ୍ବା। ଆପଣମାନେ ଶୁନୁନ୍ ସାର୍, ରେଟ୍ ଘିନବାର ମନ ଲାଗ୍ବା। କଲେକ୍ସନ ତ ତାଙ୍କରନୁ ଆଉ ବି କେତେ କେତେ ଅଛେ। ଦେଖୁନ୍, ବିହାଘରିଆରେ ଯେନ୍ଟା ଲାଗ୍ସି ସବୁ କଲେକ୍ସନ ଆଭେଲେବଲ ଅଛେ। ଦେଖୁନ୍, କମ୍ ଦାମିକିଆ, ଦାମିକିଆ ଇଆଡ଼େ ଦେଖୁନ୍, ଇ ଶାଢ଼ୀ ମାନେ ବି ଆପଣମାନେ ମାନେ ବି ଆଭେଲେବଲ ହେଇଯାଇଛେ। କୁର୍ତ୍ତି ମାନେ ବି ଦେଖୁନ୍, ଡ୍ରେସ୍ ମାନେ ବି ସବୁ ଆଭେଲେବଲ ଅଛେ। ଏ ଭିତରୁ ବି ଯଦି କେନ୍ସିଟା ପସନ୍ଦ ଲାଗୁଛେ, ଆପଣମାନେ ଫଟୋ ପଠାଲେ ଆପଣଙ୍କୁ ପ୍ରାଇସ୍ ବତେଇ ଦିଆହେବା। ତ ଏଟା ଥିଲା ଆଜିର କଲେକ୍ସନ। ଆଉ ଇ ଭିତରୁ ଯେନ୍ସିଟା ପସନ୍ଦ ଲାଗଲା, ଯଦି ଅନଲାଇନ୍ ଅର୍ଡର କରବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ତାଙ୍କର ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ୍, ପେମେଣ୍ଟ ଦେଇକରି ଆପଣ ଅନଲାଇନ୍ ବୁକିଂ କଲେ 3ରୁ 4 ଦିନ ଭିତରେ ପହଞ୍ଚିଯିବା। ଯେନ୍ମାନେ ଅନଲାଇନ୍ ମଗାବେ, ବସ୍ରେ ମଗାଲେ ବି ଆପଣଙ୍କର ଘର ଯାକ ଦିନରେ ବି ପହଞ୍ଚିଯିବା। ଯେନ୍ସିଟା ପସନ୍ଦ ଲାଗଲା, ୱିଦିନ୍ 1 ଡେ ଡେଲିଭର ବି ହେଇଯାଉଛେ। ଆଉ ଯଦି ବି ଅନଲାଇନ୍ ନେ ମଗାଉନ୍, ଆସିକି ନେବାର୍ ଲାଗି ଚାହୁଁଛନ୍, ତାଙ୍କର ଆଡ୍ରେସ୍ ହେଲା ସମ୍ବଲପୁର ସମଲେଇ ମନ୍ଦିର ପାଖେ, ବଡ଼ ବଜାରରେ ହିଁ ତାଙ୍କର ଦୁକାନ ଅଛେ। ଯଦି ବି କେନ୍ସି ପ୍ରକାର ଡାଉଟ୍ ରହେଲା, ତାଙ୍କର ମୋବାଇଲ ନମ୍ବରରେ କଲ୍ କରିକି ଆପଣମାନେ ସବୁ କିଛି ବୁଝିପାରବେ। ତ ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।